ຄອບຄົວມີລູກສາວຄົນໜຶ່ງ ແຕ່ວ່າເມຍກະເປັນໂລກຮ້າຍ ແລ້ວກໍຈາກໄປໃນໄວທີ່ລູກອາຍຸແຄ່ 10 ປີ. ຫຼັງຈາກນັ້ນ ຜົວກໍເປັນຄົນທີ່ຮັບພາລະລ້ຽງດູລູກ ດູແລລູກຈົນເຕີບໃຫຍ່ ເປັນໄວລຸ້ນ ເປັນໜຸ່ມສາວ ແລ້ວຄືພາລະມາກມາຍກ່າຍກອງ ທີ່ແບກຮັບພຽງລຳພັງ ແລ້ວກໍຢູ່ກັບລູກມາຕາມລຳພັງຫຼາຍປີ ນັບເກືອບເປັນ 10 ປີ ທີ່ຢູ່ດູແລລູກຕາມລຳພັງ. ແລ້ວທີນີ້ກໍເລີຍແບບໄປຕິດສັງຄົມໝູ່ພວກ ຕິດເພື່ອນ ມີດື່ມ ຈາກທີ່ຄົນບໍ່ເຄີຍດື່ມ ຈາກທີ່ຄົນທີ່ບໍ່ເຄີຍທຳຕົວເຫຼວໄຫຼຈັ່ງຊີ້ ກໍເລີ່ມປ່ຽນ ກໍເລີ່ມມີພຶດຕິກຳທີ່ປ່ຽນໄປ ໄປຕິດເພື່ອນ ສັງຄົມດື່ມ ມຶນເມົາ ບ່ອຍຄັ້ງດື່ມມາກ ບາງທີກໍຂາດສະຕິກັບມາ ຂາດສະຕິກັບມາ ບາງທີກໍປ້ຳໆເປີໆ ບາງທີກໍມາບໍ່ລອດ ເພື່ອນກໍມາສົ່ງ ຫຼາຍຕໍ່ຫຼາຍຄັ້ງ ແລະ ມີຄັ້ງໜຶ່ງທີ່ເກີດເລື່ອງທີ່ບໍ່ດີ ທີ່ບໍ່ຄາດຄິດເກີດຂຶ້ນ ນັ້ນກໍຄືເມົາແບບຂາດສະຕິມາ ແລ້ວກໍເດີນຕົງເຂົ້າຫ້ອງລູກ ເດີນຕົງເຂົ້າຫ້ອງລູກ ຄືພໍ່ນີ້ແບບວ່າປ້ຳໆເປີໆມາ ແບບວ່າຄືອາການຄົນດື່ມມາກ ຈົນຂາດສະຕິ ແລ້ວກໍເດີນເຂົ້າຫ້ອງລູກ ແລ້ວກໍໄປລວນລາມລູກ ຄືແບບພະຍາຍາມຈະມີອີ່ຫຍັງດ້ວຍ ແຕ່ວ່າລູກຕະໂກນສຽງດັງ ແລ້ວກໍຕໍ່ວ່າພໍ່ເນາະ ຕໍ່ວ່າພໍ່ຫຼາຍຢ່າງ ແລ້ວພໍ່ນັ້ນກໍໄດ້ສະຕິ ແລ້ວກໍອອກຈາກຫ້ອງລູກ. ຄັ້ງແລກບໍ່ປະສົບຄວາມສຳເລັດ ອອກຈາກຫ້ອງລູກ ແລ້ວກໍມາລົ້ມຟຸບຢູ່ຂ້າງນອກ ຫຼັບໄປ ຫຼັບໄປ ພໍຕື່ນຂຶ້ນມາກໍບໍ່ຮູ້ເລື່ອງຮູ້ລາວຫຍັງ ລູກກໍບໍ່ພູດເຖິງເລື່ອງນີ້ ເພາະວ່າສັງເກດເບິ່ງພໍ່ແລ້ວວ່າ ພໍ່ນີ້ເມົາ ແລ້ວຈຳຫຍັງບໍ່ໄດ້ ຈຳຫຍັງບໍ່ໄດ້ ແລ້ວລູກກໍເລີຍວ່າ ຄັ້ງແລກປ່ອຍຜ່ານໄປ ລູກກໍທຳໂຕປົກກະຕິຢູ່ໄປ ກໍຕາມພາສາພໍ່ລູກ ຕາມພາສາພໍ່ລູກ ລູກກໍຄົບກັບຜູ້ຊາຍຄົນໜຶ່ງຢູ່ ຄົບກັບຜູ້ຊາຍຄົນໜຶ່ງ ແຕ່ກໍບໍ່ເຄີຍເລົ່າຫຍັງໃຫ້ຜູ້ຊາຍຄົນນັ້ນຟັງ ເກັບໄວ້ໃນໃຈ. ແລ້ວພໍມີຄັ້ງທີໜຶ່ງ 2-3 ວັນຕໍ່ມາ ພໍ່ກໍໄປດື່ມອີກ ຊຶ່ງພໍ່ນະຈະດື່ມວັນເວັ້ນວັນ ບາງຄັ້ງກໍທຸກວັນ ໜັກຂຶ້ນໄປເລື້ອຍໆ ຊຶ່ງລູກກໍພະຍາຍາມບອກວ່າ ພໍ່ລົດລົງບ້າງ ສຸຂະພາບພໍ່ກໍອາຍຸມາກແລ້ວ ມັນກໍບໍ່ດີຕໍ່ສຸຂະພາບເນາະ ດ້ວຍໄວດ້ວຍອາຍຸ ລູກກໍເປັນຫ່ວງ ກໍບອກ ພໍ່ກໍບໍ່ໄດ້ວ່າອີ່ຫຍັງ ພໍ່ກໍແຄ່ງຽບ ແລ້ວກໍເສີຍໄປຈັ່ງຊີ້ນະ ຄືແບບວ່າທີ່ລູກເວົ້າມັນບໍ່ເກີດປະໂຫຍດຫຍັງຈັ່ງຊີ້ ກໍງຽບ. ພໍມີຄັ້ງທີສອງ ທີນີ້ ຄັ້ງທີສອງ ພໍ່ເນີ້ຍມາ ເພື່ອນນະມາສົ່ງ ມາສົ່ງແລ້ວກະ ພໍ່ນະກໍຈະນັ່ງເວົ້າຢູ່ຄົນດຽວຢູ່ໜ້າບ້ານ ແບບຮຶມຮຳເວົ້າ ບໍ່ຮູ້ກໍເວົ້າຫຍັງ ແຕ່ວ່າກໍເວົ້ານະ ແຕ່ວ່າເວົ້າຈັບໃຈຄວາມບໍ່ໄດ້ ກໍຮຶມຮຳເວົ້າໄປ ປະມານບໍ່ເຖິງ 10 ນາທີ ພໍ່ກໍເດີນເຂົ້າຫ້ອງອີກ ເດີນເຂົ້າຫ້ອງທີແລກ ເດີນເຂົ້າມາໃນບ້ານກໍຄືງຽບໄປ ລູກກໍຄິດວ່າ ພໍ່ໜ້າຈະເຂົ້າໄປນອນໃນຫ້ອງແລ້ວ ກໍງຽບໄປຈັ່ງຊີ້ ລູກກໍບໍ່ສົນໃຈ. ແລ້ວກໍພໍເຄີ້ມໆ ເພິ່ງຈະແບບ ຄ້າຍແບບຫຼັບດີບໍ່ຫຼັບດີຈັ່ງຊີ້ ກໍຮູ້ສຶກວ່າຄືຈັ່ງມີອີ່ຫຍັງມາສຳຜັດໂຕເຈົ້າຂອງຈັ່ງຊີ້ເນາະ ມາສຳຜັດຮ່າງກາຍຈັ່ງຊີ້ ລູກກໍຕື່ນ ຕື່ນມາກໍຄືດ້ວຍກິ່ນເຫຼົ້າ ດ້ວຍຄືກິ່ນແບບ ກິ່ນໂຕຂອງພໍ່ນັ້ນນະ ກໍຮູ້ສຶກໄດ້ວ່າ ພໍ່ເຂົ້າມາຫາອີກແລ້ວຈັ່ງຊີ້ແໝ ແຕ່ວ່າລູກນະ ຄືແບບຜູ້ຍິງເນາະ ຜູ້ຍິງກັບຜູ້ຊາຍເຖິງຈະເມົາກໍຈິງ ແຕ່ວ່າກຳລັງມັນກໍແຕກຕ່າງກັນຈັ່ງຊີ້ນະ ແລ້ວໃນຄັ້ງນັ້ນພໍ່ນະກໍຄືແບບວ່າໄດ້ມີອີ່ຫຍັງກັບລູກສຳເລັດ ດ້ວຍຄວາມມຶນເມົາ ດ້ວຍສະຕິສະຕັງທີ່ບໍ່ປົກກະຕິ ຫຼືວ່າຂາດສະຕິອະ ແລ້ວພໍໄດ້ສະຕິມາ ພໍສ່າງເມົາ ລູກກະຕໍ່ວ່າ ຕໍ່ວ່າ ແລ້ວກະເທິງນ້ຳຕາ ເທິງວ່າພໍ່ ເທິງດ່າພໍ່ ເທິງເວົ້າແບບທຸກຢ່າງທີ່ຄວາມຮູ້ສຶກລູກທີ່ແບບວ່າ ທີ່ໃນໃຈເນາະ ລະບາຍອອກມາ. ພໍ່ກະບໍ່ຕອບໂຕ້ ບໍ່ເວົ້າຫຍັງຈັກຄຳ ພໍ່ຈະກົ້ມໜ້າກົ້ມຕາ ແລ້ວກະຈະມີຊ່ວງເວລາທີ່ເຫັນແບບພໍ່ນະມີນ້ຳຕາ ໃນຕອນທີ່ລູກແບບ ຕອນທີ່ລູກຕໍ່ວ່າພໍ່ຢູ່ຕອນນັ້ນເນາະ ພໍ່ກໍຈະມີນ້ຳຕາ ນັ່ງກົ້ມໜ້າກົ້ມຕາ ຄືເຫດການນັ້ນຜ່ານໄປ ເຫດການນັ້ນຜ່ານໄປ ກະຕ່າງຝ່າຍຕ່າງງຽບ ລະຫວ່າງພໍ່ລູກນີ້ຄືຕ່າງຝ່າຍຕ່າງງຽບ ບໍ່ພູດບໍ່ຄຸຍກັນ ແລ້ວພໍ່ນັ້ນກໍຈະອອກໄປດື່ມອີກ ອອກໄປດື່ມອີກ ບາງຄັ້ງກໍຈະບໍ່ກັບບ້ານ ບໍ່ກັບບ້ານດ້ວຍເຫດຜົນທີ່ເມົາເກີນ ແລ້ວກໍກັບບໍ່ໄດ້ ເພື່ອນບໍ່ໄດ້ສົ່ງຈັ່ງຊີ້ ບໍ່ໄດ້ກັບບ້ານ ພໍສ່າງເມົາຈັ່ງກັບມາ. ແລ້ວມັນມີອີກຄັ້ງທີສາມ ມີຄັ້ງທີໜຶ່ງ ຄັ້ງທີສອງ ຄັ້ງທີສາມ ຄັ້ງທີສາມ ເມົາມາ ເມົາມາແລ້ວກະ ຄືລູກນະ ກະຄືແບບວ່າມັນມີແບບວ່າເຫດການແບບນີ້ແລ້ວ ລູກກະໄຫວຕົວທັນເນາະ ໄຫວຕົວທັນ ພໍ່ນີ້ເດີນຕົງເຂົ້າຫ້ອງອີກ ເດີນຕົງເຂົ້າຫ້ອງໄປຫາລູກອີກ ລູກກະເລີຍຄືແບບວ່າ ກະຄືລະວັງໂຕນະ ລະວັງໂຕແລ້ວ ທີນີ້ລູກກະເລີຍວິ່ງອອກຈາກຫ້ອງ ອອກຈາກຫ້ອງ ອອກຈາກຫ້ອງແລ້ວກະໄປ ໜີຈາກບ້ານເຈົ້າຂອງນີ້ ໄປຫາແຟນ ໄປຫາແຟນເຈົ້າຂອງ ໄປຫາແຟນເຈົ້າຂອງ ແລ້ວກະ ຄືເວົ້າງ່າຍໆວ່າ ກະເລົ່າເລື່ອງທຸກຢ່າງນີ້ໃຫ້ແຟນຟັງ ຄົນທີ່ຄົບກັນຈັ່ງຊີ້ນະ ຄົນທີ່ຄົບກັນຈັ່ງຊີ້ ແລ້ວທີນີ້ແຟນນະ ກະບອກ ກະປອບໃຈນະວ່າ ໃຫ້ທຳໃຈເຢັນໆ ກະຄືແບບວ່າໃຫ້ໃຈເຢັນໆໄປກ່ອນ ຄ່ອຍແກ້ບັນຫາໄປຈັ່ງຊີ້ ແລ້ວກະບໍ່ກັບ ລູກສາວນີ້ບໍ່ກັບໄປຫາພໍ່ອີກເລີຍ ແຕ່ກະຮູ້ຢູ່ວ່າພໍ່ນະ ວ່າອັນລູກນະໜີເຈົ້າຂອງເພາະເຫດຫຍັງ ແຕ່ວ່າພໍ່ກະບໍ່ໄປຕາມເດ້ ພໍ່ບໍ່ໄປຕາມລູກກັບມາ ແລ້ວທີນີ້ລູກສາວນີ້ກະຢູ່ກັບແຟນຄົນທີ່ຄົບກັນນະ ປະມານ 3 ວັນ 3 ວັນແລ້ວມີຄວາມຮູ້ສຶກວ່າແຟນນະດູແປກໆໄປ ແປກໆໄປ ຄືແບບວ່າ ດູແບບວ່າບໍ່ຍິນດີຕ້ອນຮັບເຈົ້າຂອງ ແລ້ວກະບໍ່ໃຫ້ຄວາມສຳຄັນ ຄືຈັ່ງແບບວ່າພໍຮູ້ແລ້ວວ່າເຈົ້າຂອງເກີດເຫດການເລື່ອງລາວແບບເນີ້ຍ ມີເລື່ອງລາວແບບນີ້ເກີດຂຶ້ນໃນຄອບຄົວເຈົ້າຂອງ ຊິເວົ້າເລື່ອງວ່າເລື່ອງໜ້າອາຍ ຫຼືວ່າເລື່ອງແບບວ່າເສື່ອມເສຍກະແມ່ນ ແລ້ວເຮັດໃຫ້ແຟນປ່ຽນໄປບໍ່ ຈັ່ງຊີ້ນະ ໃນຄວາມຮູ້ສຶກເຈົ້າຂອງຈັ່ງຊີ້ເນາະ ແລ້ວທີນີ້ລູກສາວນັ້ນກະຊິກັບມາຫາພໍ່ ກະຢ້ານມັນເກີດເລື່ອງແບບນີ້ຂຶ້ນອີກຊ້ຳໆ ແລ້ວກະຈະກາຍເປັນຈັ່ງໃດ ກາຍຈະເປັນແບບວັງວົນ ແບບໄປບໍ່ລອດຈັ່ງຊີ້ແໝ ຄືລູກສາວນີ້ກະເລີຍໄປໜ້າ ໄປຫາອະນາຄົດຂ້າງໜ້າ ບໍ່ກັບຄືນ ບໍ່ກັບຫຼັງ ກະຄືໜີຈາກແຟນ ເບິ່ງແລ້ວວ່າແຟນເຈົ້າຂອງນີ້ບໍ່ຮັກເຈົ້າຂອງຢ່າງທີ່ເຈົ້າຂອງຄິດໄວ້ ເຮົາອາດຈະຮັບບໍ່ໄດ້ໃນສິ່ງທີ່ເກີດກັບຕົວເອງຈັ່ງຊີ້ແໝ ກະເລີຍໜີຈາກແຟນໄປ ໄປຫາງານທຳ ໄປຫາງານທຳ ໄປໃຫ້ຄົນທີ່ຮູ້ຈັກເນີ້ຍຫາງານໃຫ້ ກະໄດ້ງານໄດ້ຫຍັງເຮັດ ກະຄືເວົ້າງ່າຍໆວ່າຖິ້ມພໍ່ໄປເລີຍ ພໍ່ກະບໍ່ໄດ້ຕາມລູກ ແບບວ່າກັບບ້ານມື້ນັ້ນກະຄືບໍ່ໄດ້ຕາມ ກະຮູ້ເດ້ຕອນທີ່ລູກໄປ ໃນຊ່ວງທີ່ວ່າໄປຢູ່ກັບແຟນນະ ພໍ່ກະບໍ່ໄປ ບໍ່ໄປຕາມ ພໍ່ກະຢູ່ຂອງພໍ່ໄປຈັ່ງຊີ້ນະ ພໍລູກໄປຢູ່ທຳງານໄດ້ 4 ປີ 5 ປີ ກະມີຜົວ ກະມີຜົວ ກະໄປມັກກັບຄົນໃໝ່ຈັ່ງຊີ້ນະ ກະມີຄອບຄົວ ມີລູກ ມີລູກໜຶ່ງຄົນ ໃນໄລຍະເວລາທີ່ອອກຈາກພໍ່ໄປ 4-5 ປີເນີ້ຍ 4-5 ປີບໍ່ເຄີຍສົ່ງຂ່າວມາຫາພໍ່ ແລ້ວກະບໍ່ເຄີຍຖາມຂ່າວຄາວພໍ່ເລີຍ ດ້ວຍຄວາມທີ່ແບບເສຍໃຈ ເສຍໃຈກັບສິ່ງທີ່ມັນເກີດຂຶ້ນ ເສຍໃຈກັບສິ່ງທີ່ເຈົ້າຂອງເຈີ ແລ້ວບໍ່ຮູ້ຈັ່ງໃດວັນໜຶ່ງເນາະ ໃນໃຈນະ ໃນໃຈຄືແບບວ່າ ໃນຫົວມັນຈະມີຄວາມຄິດ ຮູ້ສຶກແບບເຖິງຄວາມຫຼັງ ຮູ້ສຶກແບບ ຄວາມຮູ້ສຶກແບບວ່າເຖິງວັນດີໆທີ່ໄດ້ຢູ່ກັບພໍ່ ສ່ວນທີ່ເຄີຍ ເລື່ອງລາວທີ່ເຄີຍເຈັບແຄ້ນ ທີ່ເຄີຍເສຍໃຈ ມັນກະເລີ່ມຈາງຫາຍໄປ ແຕ່ບໍ່ໄດ້ລືມທັງໝົດ ແຕ່ວ່າມັນຈາງຫາຍໄປ ສຳລັບໃນລະດັບທີ່ວ່າເຈີໜ້າພໍ່ແລ້ວ ແລ້ວກະສາມາດພູດຄຸຍ ສາມາດແບບວ່າມອງໜ້າກັນໄດ້ຈັ່ງຊີ້ນະ ລູກກະເລີຍຊວນຜົວນັ້ນກັບມາວ່າ ກັບບ້ານ ຢາກຈະມາຢ້ຽມພໍ່ ເຊິ່ງກະບໍ່ໄດ້ເລົ່າເລື່ອງທີ່ເກີດຂຶ້ນກັບເຈົ້າຂອງໃນຕອນທີ່ເປັນໄວລຸ້ນເນາະ ໃຫ້ຜົວຟັງ ເພາະວ່າຢ້ານເຂົາຮັບບໍ່ໄດ້ ຄືຄົນທີ່ເຄີຍຄົບກັນ ທີ່ເຄີຍເຈີມາຈັ່ງຊີ້ເນາະ ກະເລີຍປ່ອຍໃຫ້ມັນຜ່ານໄປຈັ່ງຊີ້ນະ ບໍ່ເຄີຍເວົ້າເຖິງ ແລ້ວກະກັບມາ ກັບມາຢ້ຽມພໍ່ ຄືບໍ່ທັນໄດ້ຮອດເຮືອນພໍ່ດອກ ພໍຄົນເຫັນກະວ່າ ເອົ້າ ລູກສາວລາວຕົວນີ້ມາຈັ່ງຊີ້ເນາະ ກະເຂົ້າໄປຖາມຂ່າວຄາວ ແລ້ວກະເລົ່າເລື່ອງພໍ່ນີ້ໃຫ້ຟັງວ່າ ພໍ່ເຈົ້າເນີ້ຍ ປ້ຳໆເປີໆ ສະຕິສະຕັງເປັນຄົນບໍ່ເຕັມແລ້ວນະຕອນນີ້ ຈັກແມ່ນກິນຫຍັງຢາກຫຍັງ ຈັກແມ່ນຢູ່ຈັ່ງໃດ ຈັກສະພາບໃດ ບາງຄັ້ງບາງທີກະມີຄົນເຂົ້າໄປພູດໄປຄຸຍ ໄປຖາມໄຖ່ ລາວກະອອກມາເວົ້ານຳຢູ່ ແຕ່ວ່າລາວຈະບໍ່ມາສັງຄົມກັບໃຜເລີຍ ຈາກທີ່ເຄີຍໄປດື່ມ ລາວກະບໍ່ໄປດື່ມ ຈາກໄປສັງຄົມເພື່ອນຝູງ ລາວກະບໍ່ໄປ ອາການໜ້າເປັນຫ່ວງແຮງ ດີໃຈຫຼາຍທີ່ເຈົ້າກັບມາ ຄືຊາວບ້ານກະມາເວົ້າເຖິງເຫດການ ເລື່ອງລາວທີ່ຜ່ານມາຫຼາຍປີ ຊິໃຫ້ຟັງວ່າພໍ່ເຈົ້າເປັນຈັ່ງໃດຈັ່ງຊີ້ ລູກກະເສຍໃຈເນາະ ເສຍໃຈວ່າ ຖ້າເກີດວ່າເຈົ້າຂອງບໍ່ຖິ້ມໄປ ພໍ່ກະຄົງຈະບໍ່ເຈີສະຖານະການແບບນີ້ ແລ້ວພໍ່ກະຄົງຈະບໍ່ ຈັ່ງໃດອະ ກະຄົງບໍ່ອາການໜັກຂະໜາດນີ້ຫັ້ນນະ ແຕ່ວ່າຖ້າຢູ່ໄປ ເຈົ້າ ຈົ້າຂອງເນຍກໍຈະແຍ່ ເຖິງແຍ່ທີ່ສຸດ ກໍຈະຕິດຢູ່ໃນວັງວົນ ໃນວັງວົນ ຄືຄ້າຍໆວ່າ ມັນເປັນຕາບາບເນາະ ກໍຊິຕິດຢູ່ໃນຈຸດນີ້ ຈຸດເນີ້ຍ ໄປໃສບໍ່ໄດ້ຈັ່ງຊີ້ນະ ກໍເລີຍຕ້ອງໄປ ກໍເລີຍຕ້ອງໄປກ່ອນ. ພໍກັບມາ ພໍເຫັນຄົນເວົ້າແລ້ວຈັ່ງຊີ້ ຊາວບ້ານເພິ່ນເວົ້າໃຫ້ຟັງແລ້ວ ກໍຟ້າວມາຫາພໍ່ ຟ້າວມາບ້ານເຈົ້າຂອງວ່າຊັ້ນ ມາກໍເປັນບ້ານໂຊມໆ ບ້ານໂຊມໆ ບ້ານເກົ່າໆ ບໍ່ມີການດູແລ ບໍ່ມີຫຍັງທີ່ແບບວ່າຈະເລີນຫູຈະເລີນຕາ ປ່າໄມ້ກໍຂຶ້ນຮົກໆ ບ້ານກໍ ໂອ້ຍ ບ້ານກໍບໍ່ເປັນບ້ານ. ລູກມາເຫັນເນາະ ນ້ຳຕາກໍຕົກ ນ້ຳຕາຕົກໃນວ່າ ໂອ້ຍ ສະພາບຂອງພໍ່ ລາວຢູ່ຄືແບບຄົນຂາດສະຕິນະ ຈັກກິນຫຍັງຢາກຫຍັງລະ ບາງຄັ້ງບາງທີກໍຊາວບ້ານກໍເອົາເຂົ້າມາໃຫ້ ຫໍ່ມາໃຫ້ມາກິນ ເພາະວ່າຈັກລາວມີກິນບໍ່ມີກິນຈັ່ງຊີ້ແໝ ອາຍຸກໍມາກແລ້ວ ຍິ່ງປ່ອຍໃຫ້ໂຕເອງຍິ່ງເປັນຄົນແບບວ່າ ຄືແບບສະຕິເພິ່ນບໍ່ສົມປະກອບກໍວ່າໄດ້ຈັ່ງຊີ້ ຮ່າງກາຍກໍບໍ່ໄດ້ດູແລເນາະ ດ້ວຍອາຍຸດ້ວຍໄວ ຄືແບບມັນຊຸດໂຊມ ມັນແບບວ່າແຍ່ທີ່ສຸດຂອງທີ່ສຸດນະ. ລູກມາເຫັນ ລູກມາເຫັນກໍຮັບບໍ່ໄດ້ ໂອ້ຍ ຄືເປັນແບບນີ້ ພໍ່ ກະບໍ່ຮູ້ຊິແກ້ບັນຫາຈັ່ງໃດ ກໍເລີຍວ່າຖ້າປ່ອຍໄວ້ ຖ້າປ່ອຍໄວ້ ລາວອາດຈະຢູ່ໄດ້ໃນຊ່ວງທີ່ຜ່ານມາຈັ່ງຊີ້ ແຕ່ວ່າຕໍ່ໄປລາວອາດຈະຢູ່ບໍ່ໄດ້ແລ້ວ ດ້ວຍຮ່າງກາຍເນາະ ໂລກໄພແມ່ນບໍ່ ດ້ວຍອາຍຸ. ລູກສາວກໍເລີຍປຶກສາກັບຜົວເນາະ ຄຸຍກັບຜົວເຈົ້າຂອງວ່າ ຢາກເອົາພໍ່ນັ້ນໄປດູແລ ກໍເທົ່າທີ່ເຫັນນີ້ ກໍຄືວ່າກໍມີແຄ່ເຈົ້າຂອງລູກແມ່ນບໍ່ ສາຍເລືອດກໍນະ ສາຍເລືອດ ດ້ວຍຄວາມທີ່ຜູກພັນມັນກໍຍັງມີເນາະ ສິ່ງບໍ່ດີກໍເຂົ້າໃຈ ແຕ່ວ່າຄວາມຜູກພັນກໍຍັງມີຈັ່ງຊີ້ນະ. ລູກກໍເລີຍວ່າຢາກຂໍເອົາພໍ່ໄປດູແລນຳໄດ້ບໍ່ ເອົາໄປຢູ່ນຳໄດ້ບໍ່ ຫຼືບໍ່ກໍຊິກັບມາຢູ່ບ້ານ ມາພັດທະນາ ມາເຮັດ ມາຢູ່ດູແລໃນຊ່ວງເວລາ ຄືແບບວ່າຢາກຈະກັບມາດູແລລາວນັ້ນນະ ໃນບັ້ນປາຍຊີວິດເນາະ ໃນບັ້ນປາຍຊີວິດ ເຄີຍທຸກເຄີຍລຳບາກນຳກັນມາຈັ່ງຊີ້ເນາະ ພໍ່ລູກຈັ່ງຊີ້ນະ. ຜົວນັ້ນກໍເລີຍວ່າ ມາຢູ່ນີ້ມັນຢູ່ບໍ່ໄດ້ ໜຶ່ງ ເຮົາກໍຕ້ອງທຳງານ ໜຶ່ງ ເຮົາກໍຕ້ອງທຳງານປາກທ້ອງ ແລ້ວຖ້າເກີດວ່າມາຢູ່ບ້ານ ພາລະກໍເພີ່ມຂຶ້ນ ຄືການດູແລພໍ່ລູກເຈົ້າຂອງ ກໍໃນວັນທີ່ຕ້ອງແບບ ເຂົາກຳລັງແບບເປັນໄວທີ່ເຕີບໂຕ ເຂົາກໍຕ້ອງການຄອບຄົວທີ່ຈະແບບວ່າຊັບພອດດູແລ ທຸກຢ່າງມັນຄືຕ້ອງມີການໃຊ້ຈ່າຍ ຄ່າໃຊ້ຈ່າຍທຸກຢ່າງ ເຮົາຈະມາບໍ່ໄດ້ ຜົວວ່າ ເອົາຈັ່ງຊີ້ ເອົາພໍ່ນີ້ໄປຢູ່ນຳ ໄປດູແລ ຖ້າເກີດວ່າລາວປ່ວຍກໍເອົາລາວໄປຮັກສານຳ ເພື່ອລາວຈະດີຂຶ້ນຈັ່ງຊີ້ແໝ ເພື່ອໃນດ້ານຈິດໃຈ ເຖິງແບບສະໝອງລາວອາດຈະດີຂຶ້ນ. ຜົວກໍຄືແບບວ່າຊ່ວຍປຶກສາກັນແກ້ບັນຫາຈັ່ງຊີ້ເນາະ ຜົວກໍເຫັນດ້ວຍວ່າ ເອົາພໍ່ໄປຢູ່ນຳຊະ ເຮົາມາຢູ່ນຳລາວບໍ່ໄດ້ຈັ່ງຊີ້ ເຮົາກໍຕ້ອງເອົາລາວໄປໄດ້ ໄປດູແລເອົາ. ກໍຕົກລົງກັນ ຊາວບ້ານກໍຍິ້ມເນາະ ສະບາຍໃຈ ກໍດີໃຈວ່າ ຢ່າງໜ້ອຍ ຄວາມແບບວ່າເປັນພໍ່ລູກກໍຍັງຄົງຢູ່ ອາດຈະມີເລື່ອງລາວທີ່ບໍ່ດີ ແຕ່ຄວາມເປັນພໍ່ລູກກໍຍັງຄົງຢູ່ ສາຍເລືອດກໍຄືຍັງແບບ ກໍຍັງສຳນຶກໃນບຸນຄຸນຂອງພໍ່ ບໍ່ຖິ້ມ ບໍ່ປະ ບໍ່ລະເລີຍຈັ່ງຊີ້ນະ. ເອົາລາວໄປລ້ຽງລູກ ຈັ່ງໃດຈັ່ງໃດກໍພໍ່ເຮົາ ຊາວບ້ານກໍເຫັນດ້ວຍ ກໍສົງສານລາວລູກ ຖິ້ມກັນບໍ່ໄດ້ດອກ ກໍເລີຍເອົາພໍ່ນີ້ໄປດູແລ ແລ້ວກໍໄປຮັກສາ ໄປຮັກສາທັງທາງດ້ານຈິດໃຈລາວ ແລ້ວກໍທາງດ້ານແບບສະຕິສະຕັງລາວເນາະ ຄືການທີ່ແບບວ່າດື່ມມາກ ມັນກໍບໍ່ດີເດ້ ສຸຂະພາບຄົນເຮົາ ແລ້ວກໍລາວກໍເປັນແບບວ່າ ຄ່ອນຂ້າງແບບເປັນໂລກຊຶມເສົ້າມາຕັ້ງແຕ່ແບບ ຕັ້ງແຕ່ເສຍເມຍໄປຈັ່ງຊີ້ ແລ້ວກໍມາເກີດເລື່ອງລາວທີ່ເຈົ້າຂອງເຮັດຜິດພາດກັບລູກບ້າງຫຍັງ ຫຼາຍຢ່າງ ຫຼາຍຢ່າງເຂົ້າມາລວມກັນຈັ່ງຊີ້ເນາະ. ແຕ່ວ່າຢ່າງໜ້ອຍລູກກໍຍັງກັບມາດູແລພໍ່ໃນບັ້ນປາຍຊີວິດຢູ່ ບໍ່ວ່າຊິວ່າພໍ່ຈະເຄີຍເຮັດຫຍັງ ຄືວ່າເລື່ອງຈະເຄີຍເກີດເລື່ອງແຍ່ໆກັບເຈົ້າຂອງກໍຕາມ. ເອົາ ທຸກຄົນຄະ ເລື່ອງລາວນີ້ກະມີຂໍ້ຄິດ ມີອຸທາຫອນແຝງໃນເລື່ອງນີ້ຄ່ອນຂ້າງທີ່ຈະເຍອະເນາະ. ສຳລັບ FC ທ່ານໃດແລ້ວທີ່ເຂົ້າມາຮັບຟັງ ມີຄວາມຄິດເຫັນຈັ່ງໃດກໍຄອມເມັນມາພູດຄຸຍກັນໄດ້ ຊອບຫຼືບໍ່ຊອບກໍຄອມເມັນມາຕິມາຈັ່ງໃດ ເພື່ອໃຫ້ມີການປັບປຸງໄດ້ນະຄະ ສາມາດຄອມເມັນມາພູດຄຸຍກັນໄດ້ນະຄະ. ເຈີກັນຄລິບໜ້າຄ່ະ ຂອບຄຸນທຸກການຮັບຊົມນະຄະ ສະຫວັດດີຄ່ະ.